أكيد ܕܪܐ ܡܢܘܟܘܢ ܓܗܐ ܐܚܪܬܐ ܚܙܝܢ̈ܐ ܡܘܚܒ̈ܐ، ܘܚܙܐ ܠܢ ܥܡܘܟܘܢ ܠܕܐܗܐ ܬܫܪܪܐ ܕܝܗܘܐ ܗܡܙܘܡܐ ܠܐܝܟܢܝܘܬܐ أكيد ܕܢܫ̈ܐ ܥܝܪ̈ܩܝܐ ܒܓܓܠܐ ܕܐܬܠܝܛܘܬܐ ܘܐܢܝ ܕܡܚܒܝ ܕܥܒܪܝ ܐܗܐ ܓܓܠܐ أكيد، ܘܚܙܐ ܠܢ ܚܕܟܡܐ ܓܒܢ̈ܐ ܒܣ ܕܐܗܐ ܡܠܘܐܐ. ܩܕ ܗܡܙܡܚ ܒܘܫ ܙܘܕܐ أكيد، ܡܣܬܩܒܠܚ ܥܡܢ ܐܪܚܬܐ ܡܝܩܪܬܐ ܪܘܒܝܢܐ ܓܝܘܪܓܝܣ، محلل كرة قدم أكيد. ܩܕܡܬܟ ܒܪܝܟܬܐ ܪܘܒܝܢܐ. ܫܠܡܐ ܥܠܘܟܘܢ، ܩܕܡܬܟ ܒܪܝܟܬܐ ܚܬܝ، ܕܐܟܝ ܝܬ؟ ܒܣܡܬܐ ܥܙܝܙܬܐ، ܒܫܝܢܐ ܒܝܟ أكيد. ܓܘ ܕܐܝܐ ܚܠܩܬܐ ܕܝܢ ܩܐ ܐܕܝܘܡ ܩܕ ܗܡܙܡܚ ܒܘܫ ܙܘܕܐ ܒܣ ܕܫܒܘܩ ܐܡܪܚ واقع الرياضة النسوية ܓܘ عراق ܕܐܟܝ ܝܠܗ. وأكيد ܒܫܘܪܝܐ ܒܩܪܢܟ ܒܘܩܪܝ ܩܕܡܝܐ ܐܬܝ ܡܢ ܓܒܟ، ܕܐܟܝ ܝܬ ܚܙܝܐ ܐܘܐ واقع، ܕܐܟܝ ܝܬ ܚܙܝܐ، ܝܥܢܝ رياضة نسوية ܓܘ ܐܬܪܐ ܕܝܢ ܐܕܝܘܡ ܝܘܡܐ، ܡܛܐ ܠܗ ܠܚܕ مرحلة ܝܢ ܫܒܘܩ ܐܡܪܚ، ܗܘܐ ܠܗ ܚܕ تطور ܓܘ ܕܝܗ ܒܕܐܢܐ ܫܢ̈ܐ ܐܚܪ̈ܝܐ؟ ܐܢܫܐ ܡܢ ܡܨܘܬ ܒܣ رياضة نسوية لازم ܡܚܟܐ ܕܐܟܝ ܕܐܡܪܝ ܗܘ واضح وصريح. ܢܩܠܐ ܩܕܡܝܬܐ ܡܫܘܪܐ ܠܢ رياضة نسوية، ܐܙܠܚ ܗܘܐ ܡܫܪܟܚ ܗܘܐ بطولات، ܚܣܪܚ ܗܘܐ ܬܠܬܐ game، 40 ܓܘܠܐ، 45 ܓܘܠܐ. ܐܕܝܘܡ ܫܘܚܠܦ ܠܗ موضوع. ܐܝ ܡܚܟܘܢܚ قبل 10 ܫܢ̈ܐ ܘ15 ܫܢ̈ܐ. ܐܕܝܘܡ ܪܒܐ ܡܫܘܚܠܦ ܠܗ موضوع. ܗܕܝܐ ܐܕܝܘܡ ܫܘܪܐ ܠܢ ܡܫܪܘܟܐ، ܐܝܬܠܢ ܚܕ فوز، منتخب عراق ܥܒܕ ܠܗ ܚܕ فوز ܓܘ سعودية، ܓܘ غرب آسيا، ܫܩܠ ܠܢ مركز ثالث غرب آسيا. So، ܐܝܬ ܚܕ تطور، ܠܐ ܝܠܗ تطور ܓܘܪܐ، ܠܐ ܝܠܗ ܚܕ different ܓܘܪܐ، ܒܣ ܐܝܬ ܚܕ تطور ܨܦܝܝ، ܝܥܢܝ نحو الأفضل أكيد. ܪܒܐ ܨܦܝܝ ܪܘܒܝܢܐ، ܐܕܝܘܡ ܒܥܝܚ ܗܡܙܡܚ ܒܘܬ ܣܘܝܦ̈ܐ ܝܢ تحديات ܕܝܠܗ ܟܠܝܐ ܕܪܩܘܒܠ ܢܫ̈ܐ ܓܘ ܕܐܘܐ مجال ܕܐܬܠܝܛܘܬܐ، ܘܕܝܠܢܐܝܬ ܓܘ ܕܐܩܠܐ ܫܒܘܩ ܗܡܙܡܚ، ܕܐܟܝ ܡܨܝ ܡܛܝ ܠمستوى ܒܘܫ ܙܘܕܐ، ܡܘܕܝ ܝܠܗ تحديات ܕܝܠܗ ܟܠܝܐ ܕܪܩܘܒܠ ܡܛܝܬܐ ܕܚܕ مستوى احترافي ܝܢ ܚܕ منجز ܫܩܠܝ ܠܗ ܒܕܐܘܐ مجال؟ ܐܝܬܠܢ ܪܒܐ تحديات. ܐܘ ܩܕܡܝܐ ܝܠܗ المادي. مثلا، ܐܢܐ ܚܕ ܡܢ ܕܐܢܝ ܐܢܫ̈ܐ ܡܛܢ ܗܘܐ ܓܘܬܐ ܝܡܝ ܐܡܪܐ ܗܘܐ ܠܝ ܡܘܕܝ ܚܫܐ، ܡܘܕܝ مستفادة، ܡܘܕܝ ܫܩܠܐ. ܝܥܢܝ، موضوع مادي، موضوع معنوي، مجتمع ܝܠܗ دور ܪܒܐ ܓܘܪܐ. ܐܢܝ تحديات ܪܒܐ ܓܘܪܐ ܝܠܗܝ. ما عدا ܐܝܬܠܢ ܚܕ side ܐܚܪܢܐ ܝܠܗ side، ܡܐܟ ܐܡܪܚ، تابع للاتحاد العراقي مع اللجنة النسوية، ܐܝ ܚܕ ܡܢܕܝ ܐܚܪܢܐ ܝܠܗ، ܡܨܘܬܚ ܠܗ ܕܝܗ بعدين، ܒܣ ܟܒܪܬܐ لازم ܡܪܘܬܐ ܕܝܗ ܗܘܐ ܡܢܗ ܕܝܗ، ܩܕ ܡܨܝܐ ܡܛܝܐ. ܝܥܢܝ ܚܕ support ܓܘܪܐ ܗܘܐ. أكيد، ܝܥܢܝ، ܡܪܘܬܐ ܕܝܗ ܐܢܝ ܫܒܘܩ ܐܡܪܚ ܝܠܗ ܓܘ ܫܘܦܐ ܩܕܡܝܐ، ܘܚܪܬܐ، ܫܒܘܩ ܐܡܪܚ، اهتمام ܕܝܠܗ ܒܗܘܝܐ ܕܐܟܝ ܕܡܘܕܟܪܚ أكيد ܒܚܘܝܕܐ ܝܢ اتحادات ܕܝܢܐ ܐܣܝܪ̈ܐ ܒܕܐܝܐ رياضة محددة، ܐܢ ܝܠܗ ܓܘܬܐ ܕܐܩܠܐ، ܐܢ ܝܢܐ، ܝܥܢܝ، ܐܢܝ ܛܘܠܝܬ̈ܐ ܐܚܪ̈ܢܐ، ܣܒܒ ܐܝܬ ܪܒܐ ܡܛܘܠܝܬ̈ܐ، ܝܥܢܝ، ܠܐ ܡܨܝ ܐܦ ܢܫ̈ܐ ܥܒܪܝ ܠܗ ܪܘܒܝܢܐ، ܕܘܙ ܝܠܗ ܗܘ ܡܢܕܝ. ܡܦܚܠܬܐ ܠܐ ܫܡܥ ܠܝ، ܡܦܚܠܬܐ. أكيد، ܐܢ ܕܝܬܝ ܫܡܥܝ ܩܕ ܡܬܢܝܢܐ ܒܘܩܪܐ ܕܝܝ ܓܗܐ ܐܚܪܬܐ، ܪܘܒܝܢܐ ܗܡܙܘܡܚ ܒܣ ܕܡܨܝܬܐ ܕܢܫ̈ܐ ܝܢ ܒܢܬ̈ܐ، ܝܥܢܝ ܫܒܘܩ ܐܡܪܚ ܡܨܝܬܐ ܕܝܗ ܩܕ ܥܒܪܝ ܓܘ ܕܐܗܐ مجال، ܐܡܪܚ ܐܬܝ ܒܘܫ ܙܘܕܐ ܐܢܝ ܝܢܐ ܡܪ̈ܘܬܐ ܒܘܫ ܡܨܝ ܥܒܕܝ ܡܗܝܪܬܐ ܩܐ ܒܢܬ̈ܐ ܕܝܗ ܩܕ ܥܒܕܝ ܠܗܘܢ ܚܕ دفع ܫܒܘܩ ܐܡܪܚ ܩܕ ܥܒܪܝ ܓܘ ܕܐܘܐ مجال. بعد ܡܘܕܝ ܐܝܬܢ، ܝܥܢܝ، تحديات ܝܠܗ ܟܠܝܐ ܕܪܩܘܒܠ ܥܒܪܬܐ ܕܝܗ ܓܘ ܕܐܘܐ مجال ܩܕ ܫܪܟܝ ܒܐܢܝ رياضات ܕܐܢܝ ܡܚܒܝ ܠܗ؟ ܐܝܬܠܢ ܪܒܐ ܡܢܕܝܢ̈ܐ وتحديات. ܐܝܬ ܚܕ ܡܢܕܝ ܐܚܪܢܐ ܪܒܐ مهم ܝܠܗ social media. ܝܥܢܝ، ܒܪܬܐ ܒܥܝܐ ܡܛܠܐ، ܒܥܝܐ، ܝܥܢܝ، موهبة ܕܝܗ ܦܠܛܐ، ܠܐ ܡܨܐ. Social media، مجتمع ܕܝܢ ما يساعد، ܠܐ ܡܗܝܪܐ ܒܪܬܐ، ܠܐ ܡܗܝܪܐ ܒܪܬܐ إنه ܦܠܛܐ ܡܛܠܐ بأي رياضة، ܠܐ ܐܠܐ شرط رياضة كرة قدم ܗܘܝܐ. ܒܣ لازم إنه ܐܘ ܡܢܕܝ مجتمع ܕܝܢ ܙܐ يتطور، يتقبل إنه ܐܝܬ ܒܪܬܐ ܘܗܕܐ sport، ܝܥܢܝ، بغض النظر نوع sport، ܒܣ لازم متقبل إنه ܐܝܬ ܐܝ ܒܪܬܐ ܒܥܝܐ ܥܒܕܐ sport، ܒܥܝܐ، ܐܝܬܠܗ موهبة، ܐܝܬܠܗ شغف، ܐܝܬܠܗ رغبة. ܐܢܝ ܡܢܕܝܢ̈ܐ لازم مجتمع ܙܐ ܗܘܐ مساعد ܠܗܘ ܡܢܕܝ، ܠܐ ܒܣ ܡܪܘܬܐ. أكيد دعم المادي والمعنوي ܐܝܬܠܗ دور طبعا، ܒܣ مجتمع ܙܐ ܐܝܬܠܗ ܪܒܐ دور. ܪܒܐ ܕܘܙ ܝܬ، ܡܐܟ ܕܡܘܕܟܪܚ ܓܪܓ ܡܫܚܠܦܚ ܡܢ نظرة مجتمع، ܣܒܒ ܚܙܝܐ ܝܘܚ social media ܐܝܬܠܗ ܚܕ دور ܪܒܐ ܓܘܪܐ ܒܚܙܚ ܡܘ ܐܝܬ ܓܘ ܐܬܪ̈ܘܬܐ ܐܚܪ̈ܢܐ ܐܘ ܡܢܕܝ إيجابي ܕܡܨܚ ܫܩܠܚ ܠܗ ܘܡܛܒܩܚ ܠܗ ܓܘ ܐܬܪܐ ܕܝܢ. ܗܡܙܡܚ بمجال رياضة، خصوصا البيئة الآمنة، ܝܢ ܐܝܓܗ ܕܗܘܝܐ ܚܕܐ ܕܘܟܐ ܠܚܘܡܬܐ ܩܐ ܒܢܬ̈ܐ، ܝܥܢܝ ܫܒܘܩ ܐܡܪܚ بأي مجال رياضي ܗܘܐ، بيئة آمنة، ܟܡܐ ܐܝܬܠܗ ܚܕ دور ܐܣܝܐ، ܫܒܘܩ ܐܡܪܚ أساسي ܗܘܐ ܓܘ ܡܫܪܝܬܐ ܕܝܗ واستمرارية ܕܝܗ ܓܘ ܗܕܟܐ مجال؟ ܪܒܐ مهم ܝܠܗ، ܪܒܐ مهم ܝܠܗ. ܐܢ ܡܪ̈ܘܬܝ ܢܒܠܝ ܠܝ الملعب ܐܘ ܕܢ training ܐܘ ܝܘܪܢ ܓܘ ܚܕ نادي، لازم ܗܘ ܐܘܐ نادي بين قوسين ܦܚܠܬܐ، ܝܥܢܝ ܗܘ لازم top محترم، مو بس محترم. ܝܥܢܝ لازم ܗܘ مدرب ܝܠܗ ܒܒܐ ܐܘ مدربة ܝܠܗ ܝܡܐ، البيئة ܕܐܝܐ ܡܛܠܐ ܒܝܗ لازم ܗܘܝܐ ܐܝ بيئة ܪܒܐ ܬܡܙ. ܝܥܢܝ ܐܘ ܡܢܕܝ ܪܒܐ مهم ܝܠܗ. ܩܕ ܡܪ̈ܘܬܝ ܗܘܐ ܪܗܬ، ܩܕ ܥܒܕܝ ܠܗ support، ܩܕ ܥܒܕܝ ܠܗ دعم. ܪܒܐ حالات ܒܪܐ ܠܗܝ، ܐܢܐ ܚܕ ܡܢ ܕܐܢܫ̈ܐ ܚܙܝ ܡܢ ܬܢܘܐ لاعبة، ܪܒܐ أندية ܚܙܐ ܠܢ ܩܡ ܥܝܢܢ إنه البيئة الكادر ܐܘ الجهاز ܠܐ ܝܗܘܐ ܬܡܙ. ܘܐܘ ܡܢܕܝ مشكلة ܪܒܐ ܓܘܪܐ ܝܠܗ. فܐܘ ܡܢܕܝ ܫܝ لازم ܗܡ السايد الرياضي ܐܘ الجانب الإداري لازم ܗܘ ܪܒܐ ܫܝ ܬܡܙ ܩܕ ܥܒܕܝ ܠܗ، ܩܕ ܡܗܝܪܝ ܠܗ ܐܝ بيئة، ܩܕ ܡܐ ܩܒܠܝ ܡܪ̈ܘܬܐ ܚܙܝ ܒܥܝܢܝܗܝ، ܝܥܢܝ ܟܡܐ ܕܡܨܘܬܬ ܩܐ ܡܪ̈ܘܬܟ، family ܕܝܟ ܠܐ مقتنعين ܗܠ ܩܐ ܚܙܝ ܩܡ ܥܝܢܝܗܝ، ܐܘ حقܗ ܝܠܗ، ܒܪܬܗ ܝܠܗ. فلازم ܐܝܐ ܒܪܬܐ ܐܙܠܐ ܕܘܟܐ ܗܘ ܨܦܝܝ، ܐܢܫ̈ܐ ܚܕܟܡܐ معروفين، ܐܝܬܠܗܝ سمعة ܨܦܝܝ، ܐܦ ܐܝ بيئة لازم ܗܘܝܐ موجودة. ܐܝ فرضي ܐܠܗ ܐܦ ܚܕ ܡܢܕܝ، ܫܒܘܩ ܐܡܪܚ ܐܝܓܗ ܕܥܒܪܝ مشاركي ܓܘ ܚܕ نادي، فرضي ܐܠܗ ܡܢܕܝܢ̈ܐ ܪܘܒܝܢܐ ܐܢ ܡܢ ܓܒ ܠܒܫܬܐ، ܝܥܢܝ ܗܕܟܐ ܡܢܕܝܢ̈ܐ ܡܘܕܝ ܕܚܙܝܬܐ ܐܬܢ؟ ܝܕܥܚ ܝܠܗ، ܝܥܢܝ مثلا حالات ܒܪܐ ܠܗ إنه لازم ܒܪܬܐ ܚܕܟܡܐ ܗܘܝܐ مجال ܩܐ مدرب ܩܕ ܨܠܝܐ ܡܛܠܐ أساسي ܐܘ احتياط، ܐܢܝ ܡܢܕܝܢ̈ܐ ܪܒܐ، ܐܘ ܐܝܐ ܒܪܬܐ والله ܢܫܝ ܝܠܗ ܐܘ ܐܢܝ ܡܢܕܝܢ̈ܐ ܪܒܐ مهمة ܝܠܗ. فܐܝܬ ܪܒܐ مواهب ܠܐ ܫܩܠܝ فرص ܡܢ ܒܬܪ ܕܐܢܝ ܡܢܕܝܢ̈ܐ. ܝܥܢܝ ܐܢܐ ܝܕܥܢ ܪܒܐ لاعبات ܪܒܐ ܨܦܝܝ ومستوى موهبة ܝܗܘܐ، ܠܐ ܡܟܡܠ ܠܗ ܡܢ ܒܬܪ ܕܐܢܝ ܡܢܕܝܢ̈ܐ. فܐܦ ܗܘ ܡܢܕܝ ܪܒܐ ܓܘܪܐ ܝܠܗ. أكيد ܥܠܬܐ ܕܦܫܡܬܐ ܝܠܗ ܓܗ ܕܚܙܚ ܗܕܟܐ ܡܢܕܝܢ̈ܐ ܫܒܘܩ ܐܡܪܚ مأثري، ܝܢ ܡܥܒܕܢܝ المهارة ܕلاعبات ܘܫܒܘܩ ܐܡܪܚ ܒܫܡܛܝ ܠܗ بمعنويات ܕܝܗܝ. ܐܘ ܡܢܕܝ ܪܒܐ مأثر ܩܐ ܟܠܗ لواعيب ܫܒܘܩ ܐܡܪܚ ܠܐ ܒܣ ܢܫ̈ܐ، ܐܝܢܐ ܩܐ ܟܠܗ لواعيب ܒܟܠܗ مجالات، ܒܚܝܠܐ ܕܡܪܝܐ ܡܨܚ ܦܪܩܚ، ܡܨܚ ܡܟܠܝܚ ܡܢ ܕܐܢܝ حالات، ܡܪܟܙܚ ܐܚܟܝ المهارة ܕلاعب ܘܫܒܘܩ ܐܡܪܚ مستوى ܕܝܗ، ܘܡܓܪܒܚ ܩܕ ܗܝܪܚ ܠܗ ܗܘܐ ܒܘܫ مستوى ܕܝܗ ܒܘܫ ܓܘܪܐ. ܪܘܒܝܢܐ، ܒܩܪܚ ܠܟܝ ܒܘܬ ܡܛܘܪܢܬܐ ܕܚܕ منظومة ܗܘܝܐ، ܝܢ ܚܕ سيتة، ܚܕ لجنة ܗܘܝܐ، ܩܐ اكتشاف مواهب، وخصوصا ܩܐ ܢܩܒ̈ܐ ܡܢ ܐܢܝ ܙܥܘܪ̈ܐ، ܩܐ ܒܢܬ̈ܐ ܙܥܘܪ̈ܐ، ܘܡܗܝܪܬܝܗܝ ܒܡܛܘܪܢܬܐ ܕموهبة ܕܝܗܝ. ܡܘܕܝ ܪܥܝܢܟܝ ܘܕܐܟܝ ܡܨܚ ܚܩܩܚ ܠܗ ܐܝܐ منظومة؟ ܪܒܝܬܐ ܐܚܢܢ، على حسب ܬܢ ܐܢܐ ܩܪܝܬܐ ܢܝ، ܐܝܬ ܡܢܕܝܢ̈ܐ ܡܢܝܬܐ ܕܡܫܪܝܬ، ܝܘܬ أساس كرة قدم. أول شي لازم ܐܝܬܠܟܝ قسم ܫܡܗ ܕܝ scouting، الاكتشاف مواهب. ܐܚܢܢ ܠܝܬܠܢ ܗܘ ܡܢܕܝ. رجال ܠܝܬܠܢ. ܐܝܐ ܚܕ ܡܢܕܝ. ܬܪܝ، ܡܢܝܬܐ ܕܡܫܪܝܬ بطولات مدارس، مدرسة لازم ܥܒܕܬ بطولات. ܦܬܚܬ مشجع، ܝܥܒܕܬ support ܩܐ أكاديميات. ܓܘ ܕܒܝ ܦܬܚ أكاديمية، ܝܬܠܗ ܚܕ شروط، لا تعجيزية، شروط معقولة. ܦܬܚܝ أكاديمية على أساس ܕܗܘ ܡܢܕܝ، ܘܒܕܪܝ شروط ܐܠܗ ܕܝܗ، ܠܝܬ مشكلة. ܡܢܕܝ ܬܠܬܐ، ܐܘ أهم نقطة ܝܠܗ ܓܘ ܕܗܘ ܡܢܕܝ ܝܠܗ دوري. ܝܥܢܝ ܐܕܝܘܡ اللجنة النسوية، ܐܘܠܐ ܡܫܘܚܠܦܬܐ ܒܚܝܠܐ ܕܐܠܗܐ ܗܘܝܐ ܡܢܕܝ ܒܨܦܝܝ. ܐܕܝܘܡ اللجنة النسوية لازم ܫܪܝܐ ܥܒܕܐ ܚܕ plan خططي، ܠܐ ܝܠܗ موضوع ܚܕ ܫܢܬܐ ܘܬܪܝ، ܠܐ، ܠܐ، ܡܬܐ plan إنه ܐܢܐ دوري عراقي 2030 ܐܘ 2031، 2030، 32، ܙܐ ܟܡܐ ܡܘܬܐ plan، 5 ܫܢ̈ܐ، 6 ܫܢ̈ܐ، إنه دوري ܕܝܝ عبارة عن محترفات، مثلا ܐܢܐ محترفات ܡܒܪܝܐ، ܟܠ نادي مثلا ܐܪܒܥܐ ܚܡܫܐ محترفات، ܒܥܒܕܢ mix ܡܢ لاعبات ܕܝܢ، ܡܫܪܟܢ بطولات خارجية. ܐܝ ܗܕܟܐ ܦܐܫ plan. ܒܣ ܡܘ ܐܢܐ ܐܝܬܠܝ بطولة، مثلا لاعبات تجمع، ܚܕ ܝܪܚܐ ܘܐܙܠܢ بطولة. ܐܘ، ولاعبات ܝܗܘܐ ܓܘ ܒܝܬܐ. ܝܥܢܝ، ܕܐܟܝ لاعبة ܡܬܝܐ نتيجة، ܝܥܢܝ استمرار، ܟܐ ܝܠܗ استمرار، ܟܐ ܝܠܗ plan. ܐܢܝ ܡܢܕܝܢ̈ܐ ܪܒܐ مهمة ܝܠܗ ܓܘ كرة قدم، جدا. ܐܝܬܢ ܪܒܐ ܡܢܕܝܢ̈ܐ أكيد ܣܢܝܩܐ ܝܠܗ ܠܬܓܒܪܬܐ، ܡܪܝܙܬܐ، ܩܐ ܒܘܬ ܗܘܐ، ܝܥܢܝ ܚܕ ܡܢܕܝ، ܝܥܢܝ ܓܡܝܪܐ ܐܘ متكامل، ܚܕ ܫܘܠܐ متكامل ܕܐܟܝ ܕܡܘܕܟܪܚ أكيد، ܪܘܒܝܢܐ. ܐܚܢܝ ܗܡܙܘܡܐ ܝܘܚ ܐܢܐ ܟܠܗ ܗܕܝܐ ܓܘ مشاركة، ܝܥܢܝ ܕܐܟܝ ܡܗܝܪܝ ܒܢܬ̈ܐ ܝܢ ܢܫ̈ܐ ܩܕ ܥܒܕܝ مشاركة ܓܘ ܕܐܢܐ أندية ܐܘ ܫܒܘܩ ܐܡܪܚ ܩܕ ܥܒܪܝ ܓܘܗ ܢܝܚܐ ܒܢܝܚܐ. Okay، ܐܢܝ ܕܝܢܐ ܡܛܝܐ ܠمرحلة إنجاز، ܝܥܢܝ ܐܕܝܘܡ ܝܘܡܐ ܥܒܕܐ ܝܢܐ ܚܕ إنجاز، ܡܘܕܝ ܝܢܐ ܣܢܝܩܐ، خاصة ܐܢܐ رياضيات عراقيات، ܡܘܕܝ ܝܢܐ ܣܢܝܩܐ ܐܕܝܘܡ ܝܘܡܐ ܩܕ ܡܛܝ ܠمرحلة حققي ܚܕ إنجاز، خاصة ܐܝܓܗ ܕܥܒܕܝ مشاركات ܫܒܘܩ ܐܡܪܚ دولية وعربية ܒܘܫ ܙܘܕܐ؟ إنجاز إنه ܐܬܝ لازم ܡܬܬ plan ܕܐܟܝ ܐܝ ܒܪܬܐ ܦܠܚܢ ܐܠܗ ܕܝܗ ܩܕ ܡܛܝܐ. ܝܥܢܝ مثلا عمر ܕܝܗ ܐܡܪܚ 10 ܫܢ̈ܐ ܝܠܗ ܐܘ 12 ܫܢ̈ܐ، ܐܝܬܠܗ موهبة، ܐܝܬܠܗ مثلا ܐܡܪܚ ألعاب القوى. ܐܝ لاعبة سريعة ܝܠܗ، ܥܒܕܚ ܠܗ عداءة. Okay، ܒܥܒܕܢ plan، ܐܝ 12 سنة، أكيد ܠܐ ܡܫܪܟܚ ܠܗ مشاركات دولية. ܒܣ ܒܥܒܕܢ تمارين مستمرة، المفروض ܐܝܬܓܢ بطولات محلية ܩܕ ܡܫܪܟܐ ܐܝ عداءة، ܐܘ ܐܝ بطولة ܗܘܝܐ، بداية، ܐܝ بطولة، على مستوى عراق، على مستوى محافظة، على مستوى إقليم. ܡܫܪܟܐ ܟܠ ܡܢܕܝܢ̈ܐ ܗܠ ܡܛܝܐ عمر مثلا 18. So ܐܝܐ ܡܢ 12 ܗܠ 18، ܐܝ 6 ܫܢ̈ܐ تقريبا ܗܘܐ ܠܗ خبرة بسيطة. ܡܫܪܟܐ مشاركة دولية أولى. ܐܝ مشاركة دولية أولى، ܠܐ ܝܠܗ مهم النتيجة. ܠܐ ܝܠܗ مشكلة. أول مشاركتين، ܬܠܬܐ، أربعة، نتائج ܠܐ ܝܠܗ مهمة. لازم ܦܠܚܬ. Okay، ܐܢܐ فشل ܠܝ مشاركة أولى، ܒܕܝܪܢ ܦܠܚܢ ܠܓܢܝ. ܐܢܝ ܡܢܕܝܢ̈ܐ ܪܒܐ مهمة ܝܠܗ. ܐܚܢܢ ܝܕܥܚ ܝܠܗ نجلاء عماد، إحدى من أفضل أساطير العراق ܟܣܠܝ، ܡܛܐ ܠܗ مراحل أولمبية، ܡܘܬܐ ܠܗ ميدالية أولمبية ذهبية، مركز أول. وطبعا ܗܘܢ ܡܘܬܠܗ ܓܘ دراسات، ܚܕ ܡܢ دراسات منهج ܓܘ عراق، ܠܐ ܕܟܪܐ ܝܠܗ صف ثالث متوسط، ܗܘܢ ܡܘܬܠܗ إنجاز ܕنجلاء عماد. ܐܚܢܢ ܐܝܐ ܠܐ ܐܬܐ ܠܗ ܡܢ فراغ. ܐܢܐ ܪܒܐ ܥܒܪܝ ܓܘ تاريخ ܘܩܪܐ ܠܝ نجلاء عماد، ܕܐܟܝ ܡܛܐ ܠܗ ܠܗܝ مرحلة، واو. ܝܥܢܝ ܓܘ ܓܪܓ ܕܒܝܬܐ ܒܒܐ ܕܝܗ ܡܕܪܒ ܗܘܐ ܠܗ. ܐܢܝ ܡܢܕܝܢ̈ܐ ܪܒܐ مهمة ܝܠܗ. زين، ܐܬܝ ܕܡܚܟܘܝܐ على شكل فردي، okay، ܒܒܐ ܡܗܘܝܪܗ، ܝܡܐ ܡܗܘܝܪܗ، ܐܚܘܢܐ. زين، ܡܚܟܐ ܠܝ على صورة جماعي، مثلا كرة قدم، كرة طائرة، basketball، football، volleyball. ܐܢܝ ܛܘܠܝܬ̈ܐ لازم جماعي ܗܘܝ. ܒܓܢܟ ܟܘ ܡܢܕܝ ܠܐ ܡܨܬ ܥܒܕܬ. فܐܢܝ ܡܢܕܝܢ̈ܐ لازم ܫܪܝ ܡܐܝܟܐ؟ ܡܢ اتحادات، ܡܢ اللجنة، لازم ܡܪܟܙܝ، ܥܒܕܝ focus ܠܗܘ ܡܢܕܝ. ܪܒܐ ܨܦܝܝ، ܝܥܢܝ ܡܨܚ ܐܡܪܚ ܟܠܗ رياضات ܣܢܝܩܐ ܝܠܗ ܚܕ عمل جماعي ܗܘܐ. ܝܥܢܝ ܟܠܗ مؤسسات، ܡܪ̈ܘܬܐ ܕܠܘܥܝܒ، ܠܘܥܝܒ ܒܓܢܝܗܝ ܡܬܝ ܐܝܕܐ ܒܐܝܕܐ ܡܢ مدربين، ܡܢ كادر فني، ܟܠܗ ܩܕ ܡܨܚ حققܚ إنجازات ܒܘܫ ܙܘܕܐ ܘܡܛܚ ܠمستويات ܒܘܫ ܪܡܢ̈ܐ ܡܐܟ ܕܡܘܕܟܪܚ نجلاء عماد. أكيد ܟܠܢ ܐܝܬܠܢ ܐܝܩܪܐ ܒܗܕܟܐ قصص، ܐܝܢܐ ܣܢܝܩܐ ܝܘܚ ܩܐ ܟܠܗ مجالات ܐܚܪ̈ܢܐ ܗܘܐ ܠܢ ܗܕܟܐ إنجازات. ܒܚܝܠܐ ܕܐܠܗܐ. أكيد، ܪܘܒܝܢܐ، ܝܥܢܝ ܐܕܝܘܡ ܝܘܡܐ ܐܢܬ ܒܫܡܥܐ ܝܠܢ، ܐܕܝܘܡ ܝܘܡܐ ܐܢ ܐܝܬ ܐܬܝ ܓܘ ܚܕ ܫܘܦܐ ܡܨܝܬ ܝܗܒܬ قرار، ܝܥܢܝ ܫܘܦܐ ܝܗܒܬ ܚܕ قرار، ܡܘܕܝ ܝܠܗ قرار ܕܝܟܝ، ܝܥܢܝ ܡܘܕܝ ܝܠܗ رأي ܕܝܟܝ ܩܕ ܥܒܕܬ ܚܕ تطوير ܩܐ ܕܐܘܐ واقع ܕܐܕܝܘܡ ܝܘܡܐ؟ ܪܒܝܬܐ، ܐܢܐ ܡܚܟܐ ܕܐܟܝ ܕܐܡܪܝ بصراحة، ܐܢܐ اختصاصي كرة قدم ܝܠܗ. ܠܐ ܡܨܢ ܥܒܕܢ ܚܕ plan ܩܐ basketball ܐܘ ألعاب القوى ܐܘ volleyball. ܝܥܢܝ ܠܐ، خارج إمكانيتي، ܝܥܢܝ ܠܝܬ ܠܝ خبرة ܒܗܘ مجال. ܒܣ ܡܨܘܬܢܚ كرياضة جماعية ܝܠܗ كرة قدم نساء. ܡܨܚ ܕܪܚ ܚܕ plan، ܐܝܬܠܢ إمكانيات، ܐܝܬܠܢ عراق، ثروات ܐܝܬܠܗ. ܡܨܚ ܥܒܕܚ ܣܒܒ support ܕܥܒܕܝ ܠܗ ܩܐ منتخب عراقي، ܩܐ بطولة، ܚܕ بطولة، ܝܠܗ ما يعادل 10 ܫܢ̈ܐ ܩܐ ܒܢܬ̈ܐ. So، ܐܢܐ ܠܐ ܒܥܝܢ 10 ܫܢ̈ܐ، على الأقل ܒܥܝܢ 5 ܫܢ̈ܐ، ܥܒܕܢ plan. مثلا، فرضية، ܐܢܐ ܡܚܠܠ ܠܝ قناة، عفوا، ܡܢ نادي العنقاء السعودي، ܥܒܕ ܠܝ تحليل نساء، ܡܫܘܪܟ ܠܢ دوري سعودي. ܚܕ ܡܢ plan ܕܝܠܗ ܡܘܬܒܐ الاتحاد السعودي، ܝܥܢܝ ܥܒܕ ܠܗ اتفاق ܡܢܝ ܕܐܟܝ ܒܝܗܒܝ ܠܝ payment ܕܝܝ. ܐܡܝܪܗ payment ܕܝܟܝ ܒܝܗܒܚ ܠܟܝ first payment، ܝܥܢܝ مثلا ܐܝ ܐܢܐ كمحلل، ܡܢܚ ܩܐ ܕܐܟܝ ܝܠܗ plan ܕدول ܐܚܪ̈ܢܐ ككرة قدم. ܐܡܝܪܗ ܒܝܗܒܚ ܠܟܝ first payment، ܒܬܪ ܗܕܟ ܠܐ ܝܗܒܚ ܠܟܝ، ܐܝܬܠܢ دفعة ܡܢ الاتحاد السعودي، ܒܝܪܚܐ 2، ܡܣܠܡܚ ܠܗ ܝܘܡ 15/2، ܙܐ تواريخ ܐܢܐ ܡܪܢܚ بالضبط. 15/2، ܝܘܡ ܕ22 ܒܝܗܒܚ ܠܟܝ payment. ܐܝ ܟܠܗ ܗܘܠܗ ܟܬܝܒܐ ܠܗ ܩܐܠܝ ܓܘ عقد. So، نادي أساس، ܗܘܠܗ ܥܒܝܕܐ على أساس الدعم المادي ܕܝܗܒܝ ܠܗ اتحاد. So، ܐܝܬܠܗܝ plan لمدة 5 ܫܢ̈ܐ، ܒܝܗܒܝ ܠܗܝ دفعات، ܒܣ ܐܝܬܠܗܝ شروط بالمقابل. إنه ܐܘܐ نادي شرط ܐܝܬܠܗ أكاديمية. ܐܘܐ نادي شرط مشارك بكل بطولات ܕܥܒܕ ܠܗ اتحاد سعودي. ܐܘܐ نادي لازم ܐܝܬܠܗ level ثاني اللي هو بين الأكاديمية وبين الخط الأول، ܝܠܗ خط ܬܪܝ ܩܪܝ ܠܗ. لازم ܐܢܝ ܝܠܗ عبارة عن 14 ܫܢ̈ܐ ܘ15 ܫܢ̈ܐ، ما عدا 5 ܫܢ̈ܐ ܘ6 ܘ10. Level ܬܪܝ، إنه لازم ܐܝܬܠܗܝ ܐܢܝ مواهب مطوري ܠܗ لاعبات سعوديات. الخط الأول ܐܝܬܠܗ حق ܡܝܬܝ أربعة إلى خمسة محترفين ܡܛܠܝ ܡܢ نادي، ܩܕ ܥܒܕܝ ܚܕ إنجاز، وطبعا ܐܝܬܠܗܝ جائزة، ܟܠ ܕܩܪܡ ܓܘ دوري ܐܝܬܠܗ جائزة رقم، يعني رقم ܡܛܐ، مثلا ܐܝܟ ܡܚܟܘܝܐ، ܦܠܓܐ ܕمليون دولار، يعني ܚܕ ܡܢܕܝ ܪܒܐ ܓܘܪܐ ܝܠܗ، جائزة. ܪܒܐ ܨܦܝܝ. مثلا ܐܝܬܠܗܝ لاعبة أبسط شي، عدا عقود ܕܝܗ ܐܝܬܠܗ بونص، يعني مثلا مركز أول ܒܫܩܠܬ مثلا ܗܕܟܐ مبلغ، مركز ثاني ܒܫܩܠܬ، ܬܠܬܐ ܗܕܟܐ ܒܫܩܠܬ، ܐܢ ܦܠܛܠܟ هدافة ܗܕܟܐ ܒܥܒܕܬ، ܐܢ ܥܒܕ ܠܟ assist ܗܕܟܐ، ܐܢܝ ܡܢܕܝܢ̈ܐ ܟܠ ܐܚܢܢ ܠܝܬܠܢ. ܦܐܢ ܥܒܝܕܐ plan لمدة 5 ܫܢ̈ܐ، ܥܒܕܝ ܠܗ ܐܘ ܡܢܕܝ ܠܚܕ 2030. ܒܬܪ 2030 ܐܝܬܠܗܝ plan ܐܚܪܢܐ 10 ܫܢ̈ܐ. ܩܕ ܡܛܝ منتخب سعودي ܝܥܒܕܝ ܠܗ mix ܡܢ محترفات. ܐܚܢܢ ܒܥܝܚ ܗܕܟܐ ܡܢܕܝ. ܘܠܐ ܝܠܗ ܚܕ تكلفة ܓܘܪܬܐ، ܝܥܢܝ تكلفة، ܠܐ، ܐܝܒܗ cost، ܒܣ ܠܐ ܝܠܗ ܐܘ تكلفة، ܝܠܗ 5% ܡܢ منتخب عراق. 5% لمدة 5 ܫܢ̈ܐ. ܪܒܐ ܨܦܝܝ. ܐܚܢܝ ܒܗܝܒܝ ܝܘܚ ܗܡܫܐ ܩܕ ܡܛܚ ܠܫܘܝܐ ܒܘܫ ܡܬܩܕܡܢ̈ܐ ܘܚܙܚ ܡܛܘܪܢܘܬܐ ܒܘܫ ܙܘܕܐ ܒܕܐܘܐ ܓܓܠܐ. ܒܚܝܠܐ ܕܐܠܗܐ ܫܒܘܩ ܐܡܪܚ ܐܢܐ نصائح ܡܢ مختصين، ܐܘܐ ܩܠܐ ܗܘܐ ܫܡܝܥܐ ܒܚܝܠܐ ܕܐܠܗܐ. ܡܝܩܪܬܐ ܪܘܒܝܢܐ، ܐܓܪܬܐ ܕܝܟܝ ܝܢ رسالة ܕܝܟܝ ܩܐ ܟܠܗ ܚܙܝܢ̈ܐ ܡܘܚܒ̈ܐ ܒܕܐܗܐ ܡܠܘܐܐ ܒܫܒܘܩ ܐܡܪܚ ܨܘܪܬܐ ܓܘܢܝܬܐ ܒܘܬ ܐܬܠܝܛܘܬܐ ܢܫܝܬܐ. ܠܐ ܟܠܝܬ، يعني ܡܘܕ ܒܪܐ، ܡܘܕ ܒܪܐ. ܠܐ ܟܠܐ. محاول، ܐܢܐ ܡܢ ܥܒܪܝ اختصاص تحليل، ܟܠܗ ܕܘܢܝܐ ܐܡܪܬ ܚܒ ܥܒܪܬ اختصاص تحليل، ܐܘ ܕܘܟܐ ܕܐܘܪܙܐ ܝܠܗ، ܠܐ ܕܘܟܐ. ܒܣ تحديت ܘܦܠܛ ܠܝ ܓܘ بطولة خليج رجال، ܡܨܘܬ ܠܝ. So، ܒܣ الداعم الأكبر ܝܗܘܐ ܡܪܘܬܝ، يعني ܝܡܝ، ܒܒܝ، ܐܚܘܢܝ، ܚܬܘܬܝ، ܝܗܘܐ ܪܒܐ support، they trust me، ثقة ܪܒܐ مهمة ܝܠܗ. ܟܠ ܒܪܬܐ ܝܥܒܕܐ تردد ܝܠܗ خطوة للنجاح. So just do it، يعني روحي للأمام، ܣܝ ܠܩܕܡܬܐ. ܘܕܐܟܝ ܕܐܡܪܝ، حركة مني، منك والبركة من رب العالمين. محاول do your best. ܘܡܛܝܬ ܒܚܝܠܐ ܕܐܠܗܐ. أكيد، ܪܘܒܝܢܐ، يعني ܐܚܢܝ ܟܠܢ ܐܝܬܠܢ ܐܝܩܪܐ ܒܝܟܝ ܕܐܬܝ ܝܘܬܝ، يعني ܚܕ ܡܢܕܝ ܪܒܐ ܓܘ، ܩܐ ܫܡܐ ܕܝܟܝ، ܫܡܐ ܕܡܪܘܬܟܝ، ܫܡܐ ܕܒܢܘܢ̈ܐ ܕܐܘܡܬܐ ܕܝܟܝ. أكيد ܟܠܢ ܝܘܚ ܚܕܝܐ ܕܝܘܬܝ ܡܢܢ ܓܘ ܕܐܝܐ ܚܠܩܬܐ ܕܝܢ ܩܐ ܐܕܝܘܡ ܝܘܡܐ. ܚܕ ܐܝܩܪܐ ܝܠܗ ܩܐܠܢ، أكيد. يعني ܗܘܝܬ ܒܣܝܡܬܐ ܪܒܐ ܠܗܡܙܡܬܟܝ ܠܕܐܗܐ ܡܢܕܝ، ܕܐܗܐ واقع ܕرياضة النسوية أكيد. ܘܒܚܝܠܐ ܕܡܪܝܐ ܐܠܗܐ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ أكيد. ܗܘܝܬ ܒܣܝܡܬܐ ܪܒܐ ܕܗܘܝ ܠܟܝ ܡܢܢ ܓܘ ܚܠܩܬܐ. ܒܣܝܡܬܐ ܪܒܐ. ܒܣܝܡܐ ܪܒܐ ܪܒܐ، ܘܪܒܐ ܚܕܐ ܠܝ ܬܢ ܐܕܝܘܡ ܡܢܘܟܘܢ. ܒܣܝܡܐ ܪܒܐ ܪܒܐ. ܒܣܝܡܬܐ. ܒܣܝܡܬܐ ܪܒܐ. ܒܫܝܢܐ.